ສະບາຍດີພໍ່ອອກ. ໄດ້ຍິນຢູ່ບໍ່? ມາສຳພາດເບິ່ງວ່າເປັນແນວໃດຢູ່ນີ້. ໃຊ່ ໃຊ່. ເວົ້າເລີຍ ເວົ້າໃສ່ນີ້ ເອີ ເວົ້າ ອາໂລ ອາໂລ ເອີ ອາໂລ. ຄວາມຮູ້ສຶກປີຕິໄດ້ ປີຕິໃຈຫຼາຍນະ ໂດຍ ລວມເຖິງອອກຕົນຍາດໂຍມ ແລ້ວກະສະຖານທີ່ນີ້ກະເປັນສະຖານທີ່ທີ່ມີຊື່ສຽງ ກະຄືເມືອງລັບແລ ບ້ານກະຕຶບເນາະ ເພາະວ່າມັນປິດສັນຍານໂທລະສັບ ຕັດສັນຍານ ແລ້ວກະເປັນການໃຫ້ຄູບາອາຈານ ແລ້ວກະພະສົງສາມະເນນ ແລ້ວກະອອກຕົນຍາດໂຍມໄດ້ພັກຜ່ອນທາງຈິດໃຈຄັນເນາະ. ໂດຍ. ແລ້ວກະຢາກເຊີນຊວນອອກຕົນຍາດໂຍມ ແລ້ວກະຄູບາອາຈານເນາະ ອົງໃດມີເວລາກະໃຫ້ມາສຳຜັດນອນເນາະ ແລ້ວກະສະມາທິໃຈລອງເບິ່ງວ່າສະຖານທີ່ນີ້ມີຄວາມສະຫງົບເປັນແນວໃດ. ຢາກໃຫ້ມາສຳຜັດໂດຍຕົວທ່ານເອງເນາະ. ສິມເກົ່າ. ເປັນສິມໂບລານ ສິມເກົ່າໂບລານ. ໜ້າຈະຫຼາຍຮ້ອຍປີເນາະ. ຄັບ ຄຳນວນອອກມາວ່າປະມານ 800. ອໍ 800 ປີ. ອັນນີ້ເປັນບັນຍາກາດໃນມື້ທີສາມ ໃນຄືນທີສອງຂອງວັນທີ 27 ທີ່ເຮົາໄດ້ມາປະພຶດປະຕິບັດທຳຢູ່ທີ່ເມືອງລັບແລ ຫຼືວ່າບ້ານນາກະຕຶບ ໃນສະຖານທີ່ແຫ່ງນີ້. ມື້ນີ້ກະຕາເວັນຍາມເຊົ້າ ແດດກຳລັງຂຶ້ນ ໝອກກຳລັງອອກ ກະເປັນພາບບັນຍາກາດຕອນເຊົ້າທີ່ງຽບສະຫງັດໄປດ້ວຍທຳມະຊາດ. ດຽວມື້ນີ້ຄູບາຈະພາໄປເບິ່ງບັນຍາກາດຂອງວັນທີ 27 ນີ້. ມື້ນີ້ທາງເຮົາກະໄດ້ກະກຽມເຄື່ອງຈະໄດ້ເດີນທາງກັບ ຫຼັງຈາກສັນເຂົ້າແລ້ວ ບາງອົງບາງທ່ານ ບາງອົງບາງທ່ານກະຈະໄດ້ໄປເບິ່ງຖ້ຳກ່ອນ. ພາຍໃນບ້ານແຫ່ງນີ້ກະມີຕົ້ນໄມ້ໃບຫຍ້າ ບໍ່ວ່າຈະເປັນເຄື່ອງປູກຂອງຝັງ ເປັນຕົ້ນມ່ວງ ຕົ້ນມີ້ ຕົ້ນກ້ວຍ ຫຼາຍໆຢ່າງທີ່ເພິ່ນໄດ້ປູກໄວ້. ບັນຍາກາດຕອນເຊົ້າ ຕອນນີ້ກະເວລາ 7 ໂມງ ແດດກະອອກແລ້ວ ແດດສ່ອງໃສ່ຜາ ແຈ້ງຈ່າງປ່າງ. ຕອນນີ້ກະໄດ້ພາກັນກະກຽມເຄື່ອງເປັນທີ່ຮຽບຮ້ອຍ. ຫຼັງຈາກສັນເຂົ້າແລ້ວກໍຈະໄດ້ເດີນທາງ. ຕອນນີ້ຍາດໂຍມເພິ່ນກະກຳລັງໄດ້ຕຽມສະບຽງອາຫານ ເພື່ອຈະໄດ້ສັນເຂົ້າຕອນເຊົ້າ. ດຽວມາສຳພາດ ມື້ນີ້ກໍເປັນມື້ທີສາມ ໃນຄືນທີສອງ ມາສຳພາດຄູບາດອມວ່າເປັນແນວໃດ. ສຳພາດໃຫ້ເຂົາໜ້ອຍ ເປັນແນວໃດ ການທີ່ໄດ້ມາປະພຶດວັດປະຕິບັດທຳຢູ່ທີ່ບ້ານລັບແລທາງນີ້ເຂົາໜ້ອຍ. ອໍ ອັນນີ້ກະມີຄວາມຮູ້ສຶກປີຕິໄດ້ ປີຕິໃຈຫຼາຍນະ. ໂດຍ. ລວມເຖິງອອກຕົນຍາດໂຍມ ແລ້ວກະສະຖານທີ່ນີ້ກະເປັນສະຖານທີ່ທີ່ມີຊື່ສຽງ ກະຄືເມືອງລັບແລ ບ້ານກະຕຶບເນາະ ເພາະວ່າມັນປິດສັນຍານໂທລະສັບ ຕັດສັນຍານ ແລ້ວກະເປັນການໃຫ້ຄູບາອາຈານ ແລ້ວກະພະສົງສາມະເນນ ແລ້ວກະອອກຕົນຍາດໂຍມໄດ້ພັກຜ່ອນທາງຈິດໃຈຄັນເນາະ. ໂດຍ. ແລ້ວກະຢາກເຊີນຊວນອອກຕົນຍາດໂຍມ ແລ້ວກະຄູບາອາຈານເນາະ ອົງໃດມີເວລາກະໃຫ້ມາສຳຜັດນອນເນາະ ແລ້ວກະສະມາທິໃຈລອງເບິ່ງວ່າສະຖານທີ່ນີ້ມີຄວາມສະຫງົບເປັນແນວໃດ. ຢາກໃຫ້ມາສຳຜັດໂດຍຕົວທ່ານເອງເນາະ. ໂດຍ ຂອບໃຈ ກໍຖືວ່າດີຫຼາຍເນາະ. ດຽວສຳພາດຍາພໍ່ລ້ານກ່ອນ ເປັນແນວໃດເຂົ້າໃນ ຝັນດີຢູ່ບໍ່ມື້ຄືນນີ້? ຄືວ່າບໍ່ເຫັນລຸກໄປຮ່ວມສວດມົນ. ຍ່າງໄປຖ້ຳມັນກໍເມື່ອຍເດ້ເນາະ. ກໍມາເຫັນທຳມະຊາດກໍ ໂດຍ ສວຍສົດງົດງາມເນາະ ຢູ່ທີ່ອັນເມືອງລັບແລເຮົານີ້ ເມືອງກະຕຶບ ບ້ານກະຕຶບເຮົາເນາະ ໄດ້ເຫັນທຳມະຊາດ ເຫັນບ້ານເຫັນເມືອງເພິ່ນກໍພໍຢູ່ ແລ້ວກໍຈິດໃຈກໍປອດໂປ່ງ. ໂດຍ. ມີສະມາທິດີ ແລ້ວກໍເຮັດຫຍັງກໍມີຢູ່ທີ່ໃຈ. ໂດຍ. ແລ້ວກໍທຳຫຍັງກໍຢູ່ທີ່ໃຈທີ່ເຮົານີ້ແຫຼະ ຄວາມຄິດເຮົາກໍມັນເກີດຂຶ້ນປຸງແຕ່ງ ໃຫ້ມັນຢູ່ທີ່ໃຈເຮົາ. ມີຄວາມຍິນດີ ແຕ່ຜູ້ທີ່ມາກະດີ ຜູ້ທີ່ຢູ່ກະດີ ຜູ້ໃດຊິມາທ່ຽວໃນເມືອງລັບແລກະມາໄດ້ ເພາະວ່າມີຄູບາອາຈານເພິ່ນກະຢູ່ໃນນີ້ ຕ້ອນຮັບຂັບສູ້ດີ ອັດທະຍາໄສດີ. ໂດຍ. ມີທີ່ພັກທີ່ນອນຫຼາຍ. ໂດຍ. ຜູ້ໃດມັກຖ້ຳກະໄປນອນຖ້ຳ ກະມາໄດ້. ອັນນີ້ກະຂໍຄວາມສຸກສະຫວັດດີ ອອກຕົນຍາດໂຍມຜູ້ທີ່ຢາກມາ ໄດ້ມາແລ້ວກະດີໃຈ ຄວາມສວຍງາມ. ໂດຍ. ຖືວ່າທີ່ພັກທີ່ເຊົານີ້ແມ່ນເພິ່ນມີພ້ອມເນາະ ຂ້ານ້ອຍເນາະ. ພ້ອມແລ້ວ. ກໍບໍ່ຖືວ່າທຸກຍາກລຳບາກພຽງໃດເນາະ. ແມ່ນ. ແຕ່ວ່າກຽມສະບຽງອາຫານ. ແມ່ນ. ເນາະ ແລ້ວກະເປັນກຽມຈິດກຽມໃຈເນາະ ໃນການເດີນທາງ ທ່ອງທ່ຽວ ເດີນທາງ. ຜູ້ທີ່ຢູ່ໃກ້ຢູ່ໄກ ຢາກມາສຳຜັດ ໂດຍ ບັນຍາກາດຢູ່ທີ່ນີ້ກະມາໄດ້. ໂດຍ. ວ່າມັນເປັນແນວໃດ ບັນຍາກາດຢູ່ໃນເມືອງລັບແລເຮົານີ້ ມີວັດບູຮານເກົ່າ ແລ້ວກະທຳມະຊາດ ໂດຍ ມີຖ້ຳມີຫຍັງໃຫ້ທ່ອງທ່ຽວເນາະ. ມາສຳຜັດເບິ່ງເດີ ພໍ່ແມ່ພີ່ນ້ອງເຮົາ. ເອົາ ສາທຸ ສາທຸ. ເປັນບ້ານກະຕຶບເນາະ ຂ້ານ້ອຍເນາະ ຫຼືວ່າຊື່ໃໝ່ກະເປັນເມືອງລັບແລ. ແມ່ນ. ເມືອງຫີນບູນເນາະ ຂ້ານ້ອຍເນາະ. ໂດຍ. ແຂວງຄຳມ່ວນເນາະ ຂ້ານ້ອຍເນາະ. ເອົາ ລອງສຳພາດເຈົ້າຖິ່ນເນາະ. ສະບາຍດີພໍ່ອອກ ໄດ້ຍິນຢູ່ບໍ່? ມາສຳພາດເບິ່ງວ່າເປັນແນວໃດຢູ່ນີ້. ໃຊ່ ໃຊ່. ເວົ້າເລີຍ ເວົ້າໃສ່ນີ້ ເວົ້າ ອາໂລ ອາໂລ ອາໂລ. ເປັນແນວໃດບັນຍາກາດມື້ນີ້? ບໍ່ໄດ້ກັບ ຂ້ານ້ອຍບໍ່ໄດ້ກັບ. ບໍ່ໄດ້ກັບ. ບໍ່. ເຈົ້າເປັນຄົນຢູ່ນີ້ບໍ່? ບໍ່ ໄປມານຳຄູບາຄອງ. ອໍ ມານຳຄູບາຄອງ. ໂດຍ. ຢູ່ໃສຊັ້ນນະ? ຮະ? ຢູ່ໃສບ້ານນະ? ບ້ານສົ້ມ. ບ້ານສົ້ມ. ແຕ່ອັນເມືອງເຊບັ້ງໄຟ. ເຊບັ້ງໄຟພຸ້ນ. ໂອ້ ມາໄກເນາະເຈົ້າ. ເນາະ ເມື່ອໃດກັບ? ມື້ 5 ຄ່ຳ. ມື້ 5 ຄ່ຳ. ໂດຍ. ອີກ 4 ມື້ເນາະ. ໂອ້. ເອົາມາຕັ້ງອີ ເປັນແນວໃດ ເຮົາວ່າບໍ່ຮູ້. ໂອ້ ອັນນີ້ຄົນຂັບລົດບໍ່ນີ້? ໂດຍ. ມື້ນີ້ຊິໄດ້ກັບແລ້ວບໍ່? ກັບກໍກັບ. ກັບເນາະ ຫຼືວ່າຊິຢູ່? ຢູ່ກໍຢູ່. ບໍ່ຢ້ານຜູ້ສາວລັບແລຊິເອົາໄປຢູ່ນຳບໍ່? ກໍດີ. ເຫັນຈັກຄົນແລ້ວບໍ່? ຍັງ. ຍັງເນາະ. ເຫັນຢູ່ແຄມນ້ຳຄົນໜຶ່ງ. ອາບນ້ຳທ່າ. ຖືກອາບນ້ຳທ່າແລ້ວ. ເອົາ ດຽວຊິໄປເບິ່ງແມ່ຄົວມື້ນີ້. ໂອ້ ອັນນີ້ໂຮງຄົວບໍ່ນີ້? ແມ່ນ. ເນາະ. ໂອ້ ເນາະ ແກງຢວກ. ເອົ້າ ມື້ນີ້ມີສະບຽງອາຫານ ອາຫານ CP ຈາກເຊເວັ່ນ ອາຫານ CP ມາເຮັດ. ແກງຢວກ ແກງຢວກ. ເອົາ ສຳພາດແດ່ ເອົາ ຈັບ ສຳພາດນ້ອງໜຶ່ງກ່ອນ. ເອົາ ຈັບ ຈັບ ເອົາ ແກງສານ. ສຳພາດ ເອົາ ແກງສານ ໄປສຳພາດພຸ້ນກ່ອນກໍໄດ້. ແກງສານລັບແລ. ໂອ້ ເຮັດຫຍັງນີ້? ເຮັດແກງສານໃສ່ຢວກ. ອໍ ໂອ້ ໃສ່ບະປິເນາະ. ມີຫຍັງແດ່? ມີສານ ມີຢວກ ມີຢວກ ມີ ແລ້ວກໍມີໝາກປີ ມີຊີ້ນແຫ້ງ. ອໍ ຄືມາຫຼາຍອັນແທ້ຊັ້ນນະ. ຈັ່ງວ່າ ແກງປ່າເນາະ. ມາແກງປ່າ ຂອງດົງຫາຢູ່ເມືອງລັບແລ. ຫາຈາກທຳມະຊາດນີ້ບໍ່? ແມ່ນ. ເນາະ. ເຂົາເຈົ້າຫາມາຂາຍໃຫ້ບ້ານ. ເຂົາຫາມາໃຫ້ບໍ່? ແມ່ນ. ປາໂທ້ ໄດ້ກິນອາຫານປ່ານີ້ ບໍ່ແມ່ນຊິໄໝ້ແລ້ວບໍ່ນີ້? ສົ່ງວ່າ ປານ້ຳຍວງ. ປິກໆ ປານ້ຳຍວງບໍ່ນີ້? ເອົາມາແຕ່ບ້ານບໍ່? ແມ່ນ. ໂອ້ ເກືອບໄໝ້ເນາະ. ຍັງໜ້ອຍໜຶ່ງເນາະ. ອັນນີ້ກໍເປັນຊີ້ນ ອໍ ເປັນອາຫານເນາະ. ອົ່ວເພຍຊຽງຂວາງ ເນາະ. ອັນນີ້ອົ່ວຊຽງຂວາງພຸ້ນ. ແມ່ນ. ປາ ຖືມາໄກແທ້. ອໍ ອັນນີ້ທີມງານແມ່ຄົວ ເປັນແນວໃດ ໄດ້ມາປະພຶດວັດປະຕິບັດທຳ ເປັນເວລາ 2 ມື້ 3 ມື້ 2 ຄືນ ເປັນແນວໃດຈິດໃຈ? ດີໃຈຫຼາຍ. ອໍ ແລ້ວກໍສະຫງົບດີ. ໂດຍ. ໝູ່ອັນ ພູມໃຈ ບໍ່ຮູ້ຊິເວົ້າເລີຍ. ບໍ່ຮູ້ຊິເວົ້າເລີຍ. ຜູ້ໃດບໍ່ທັນໄດ້ມາລະມາເດີ. ບ່ອນນີ້ສະຫງົບດີ. ຕ້ອງມາສຳຜັດເນາະ. ແມ່ນ. ກ່ອນຊິມານີ້ຕ້ອງໄດ້ກຽມຫຍັງແດ່? ຕ້ອງໄດ້ກຽມອາຫານແຫ້ງ ການຢູ່ການກິນ ເຄື່ອງໃຊ້ໃຫ້ຄົບເນາະ ໃຫ້ພ້ອມ. ການຢູ່ນີ້ຄືວ່າສະດວກສະບາຍເນາະ. ສະດວກ ມີຫ້ອງນ້ຳ ແລ້ວກໍມີນ້ຳໃຫ້ໃຊ້ ແລ້ວກໍມີບ່ອນພັກ ມີຖ້ວຍແຕ່ງກິນ ມີເຮືອນຄົວ ສະດວກ. ມາໄດ້ເດີ. ອໍ ມີແຕ່ວ່າກຽມຈິດກຽມໃຈອີກເນາະ. ແມ່ນ. ໃນການເດີນທາງ ຕ້ອງໄດ້ຍ່າງ ແລ້ວກໍລອດຖ້ຳເຂົ້າມາ. ແມ່ນ. ກຽມໂຄມກຽມຫຍັງແດ່ ແຕ່ການພັກ ທີ່ຢູ່ທີ່ນອນ ຫຼືວ່າຫ້ອງນ້ຳຫ້ອງໃນນີ້ແມ່ນສະດວກສະບາຍເນາະ. ມີເຮືອນຄົວໃຫ້ພ້ອມ. ມີເຮືອນຄົວໃຫ້ພ້ອມ ໃນການແຕ່ງຢູ່ແຕ່ງກິນ. ເອົ້າ ແມ່ອອກວັນເດ້ ເປັນແນວໃດ? ກຳລັງປີ້ງໝາກແຂ້ງຂົມ. ໂອ້ ອັນນີ້ແມ່ນຫຍັງກໍ ໝາກແຂ້ງຂົມ. ໝາກແຂ້ງຂົມ. ຊຽງຂວາງຄືກັນ. ອັນນີ້ ມາແຕ່ຊຽງຂວາງຄືກັນ. ມາແຕ່ຊຽງຂວາງພຸ້ນນະ. ແມ່ນ. ໂອ້. ອັນນີ້ປາມາແຕ່ໄທແລນ. ປາໄທແລນບໍ່ນີ້? ໂອ້ ປາຫວານເນາະ. ປາຫວານ. ວ່າຢູ່ໃສກໍໄດ້ກິນອາຫານທະເລບັດນີ້. ໂອ້ຍ ດີໃຈຫຼາຍໄດ້ມານຳພະອາຈານຫຼາຍໆອົງ ມີຄວາມປື້ມປີຕິຍິນດີ ພູມໃຈ ອີ່ມອົກອີ່ມໃຈ. ຖ້າໃຜມີໂອກາດກະເຊີນຊວນເດີ ມາເມືອງລັບແລ ສະດວກສະບາຍ. ໃຜບໍ່ທັນໄດ້ມາກໍຂໍເຊີນເດີ. ມື້ນີ້ເຮົາຊິໄປໃສອີກຕໍ່ນີ້ ຫຼັງຈາກສັນເຂົ້າ? ກະບໍ່ຮູ້ ຄູບາອາຈານເພິ່ນຊິພາໄປຖ້ຳຕໍ່ບໍ່ ວ່າແນວໃດ. ບໍ່ທັນໄດ້ໄປເນາະ ຖ້ຳເນາະ. ບໍ່ທັນໄດ້ໄປຂະນ້ອຍ. ຕາມທີ່ໄດ້ຍິນເພິ່ນວ່ານີ້ ຖ້ຳນີ້ມີຫຼາຍ ໄປມື້ລະຖ້ຳພຸ້ນລະ ຄັນໄດ້ໄປນະ. ໂດຍ ແຕ່ວ່າມາບໍ່ທັນມີໂອກາດໄດ້ໄປ. ບໍ່ທັນໄດ້ມີໂອກາດເນາະ. ເທື່ອນີ້ມາປະຕິບັດທຳກ່ອນ. ໂອ້ຍ ແຕ່ມາຊ່ຳນີ້ກະປື້ມປີຕິ ດີໃຈ ທຸກສິ່ງທຸກຢ່າງ ອີ່ມບຸນອີ່ມໃຈ. ໄດ້ຟັງທຳຈາກພໍ່ແມ່ຄູບາອາຈານເນາະ ໃນໄຫວ້ພະສວດມົນ ໂດຍ ປະຕິບັດທຳ ພາວະນາ. ໂດຍ. ຖືວ່າ ປີ້ງປາກ່ອນເດີ. ເອົ້າ ເພິ່ນຊິໄດ້ປີ້ງປາກ່ອນເນາະ. ເອົ້າ ດຽວຊິພາເບິ່ງບັນຍາກາດ. ອັນນີ້ກໍເປັນເຄື່ອງທີ່ຈະໄດ້ ແຕ່ເພິ່ນມີກຽມໃຫ້ ມີຖ້ວຍ ມີໝໍ້ ທຸກຢ່າງ ມີເຮືອນຄົວ. ມາຮອດກໍກຽມເຂົ້າສານອາຫານແຫ້ງມາກໍໄດ້ນະ ມີທີ່ພັກໃຫ້ພັກເຊົານະ ຢ່າງໃຫຍ່ ມີຫ້ອງນ້ຳ ມີນ້ຳໃຫ້ໃຊ້. ນີ້ ອັນນີ້ນ້ຳກໍໜ້າຈະເປັນນ້ຳບາດານ ຫຼືວ່ານ້ຳລິນ ທີ່ເພິ່ນໄດ້ເອົາມາ ຢູ່ໃນເພິ່ນເນາະ ເພິ່ນດູດມາ. ໂອ້ ກໍຖືວ່ານ້ຳໄຫຼໄຟແຮງ ນີ້ ໄຟກໍໃຊ້ໂຊລາເຊວ ໄຟແຮງເນາະ ແຮງຢູ່ໃສ. ໃຜມາຕ້ອງໄດ້ກຽມເນາະ ພາວເວີແບັງແດ່ ກຽມໂຄມເນາະ ເພາະວ່າບໍ່ມີໄຟຟ້າ ໄດ້ໃຊ້ແສງໂຊລາເຊວ. ອັນນີ້ກໍພໍ່ແມ່ຄູບາອາຈານຍາດໂຍມເພິ່ນ ຄືຊິໜາວຢູ່ມື້ນີ້ ໄດ້ພາກັນຜິງໄຟ. ບັນຍາກາດຕອນເຊົ້າໃນມື້ນີ້ກໍຖືວ່າສວຍສົດງົດງາມ. ດຽວເຮົາຈະພາຂຶ້ນໄປເບິ່ງທາງເທິງວ່າເປັນແນວໃດ. ພຸ້ນ ສະຖານທີ່ພັກກໍຖືວ່າກວ້າງໃຫຍ່ໄພສານ ໃຜຢາກມາກໍມາພັກມາເຊົາໄດ້. ສະຖານທີ່ກວ້າງຂວາງ ທີ່ຊິມາສຳຜັດ. ໂອ້ ຮອງທ້ອງແລ້ວບໍ່ນີ້? ຮອງທ້ອງ. ອໍ ໂອ້ ແຕ່ເຊົ້າ. ເອົາ ຂໍສຳພາດແດ່. ເປັນແນວໃດ ໄດ້ມາປະພຶດບັດປະຕິບັດທຳ ເປັນເວລາ 3 ມື້ 2 ຄືນ? ໄດ້ມາປະຕິບັດທຳ ຈຳສິນຢູ່ໃນວັດ ວັດອັນ ວັດລັບແລ ວັດເມືອງລັບແລ. ເພິ່ນບໍ່ໄດ້ມາກໍຍັງເສຍໃຈເດີ ມາເດີ ເບິ່ງກັນເດີ. ບ່ອນສະຖານທີ່ງາມໆ. ອໍ ເປັນວັດເກົ່າແກ່ເນາະ. ເປັນວັດເກົ່າແກ່ ທີ່ເຊື່ອຖືນັບຖື. ມາເດີ ເພິ່ນກໍໄດ້ເຫັນມາເບິ່ງເດີ. ແຕ່ບໍ່ທັນໄດ້ມາ ມາເບິ່ງເນາະ. ບໍ່ທັນໄດ້ມາ ມາເບິ່ງເດີ ມາສຳຜັດເບິ່ງວ່າເປັນແນວໃດ. ວ່າຜິວພັນ ອັນ ສຳຜັດອາກາດ ທີ່ພັດ ພັດລົມຂອງເພິ່ນ. ອາກາດມື້ນີ້ກໍຖືວ່າໜາວຢູ່ເນາະ ມື້ນີ້ເນາະ. ອາກາດໜາວ ເປັນປົກກະຕິທຳມະດາ. ອ້ອມຮອບດ້ວຍພູຜາປ່າໄມ້ເນາະ. ແມ່ນ ໂອ້ຍ ອ້ອມດ້ວຍພູຜາປ່າໄມ້ ປະກຸມຊຸມເຢັນຢູ່. ອັນນີ້ແມ່ນກຳລັງແຕ່ງອາຫານບໍ່? ໂດຍ. ເອົາແຕ່ງພາເຂົ້າເນາະ. ແຕ່ງພາເຂົ້າ. ອໍ ເຊຟກະທະຢ່າງເຮົາ ເປັນແນວໃດ ໄດ້ມາເປັນເວລາ 3 ມື້ 2 ຄືນ? ໂອ້ເນາະ ກໍຮູ້ສຶກວ່າດີໃຈຫຼາຍ ແລ້ວກໍໄດ້ມີບຸນໄດ້ມານຳເພິ່ນເນາະ. ຮູ້ສຶກວ່າສະຖານທີ່ນີ້ກໍງາມໆ ແລ້ວກໍມີທັງພູຜາປ່າດົງນີ້ກໍອຸດົມສົມບູນເນາະ. ອາກາດກໍດີໆເນາະ ແຕ່ວ່າມື້ນີ້ກໍຊິໄດ້ນິມົນຄູບາຂຶ້ນມາສັນເຂົ້າແລ້ວ ອັນທາງສ່ວນໜຶ່ງກໍຊິໄດ້ກັບກ່ອນ ແຕ່ວ່າສ່ວນໜຶ່ງຄູບາເພິ່ນກໍຊິເຂົ້າຫຼິ້ນຖ້ຳກ່ອນເນາະ. ເອົາ ຖ້ຳ ເນາະ ມີແຕ່ຢາກ ຜູ້ໃດບໍ່ທັນມາກໍຢາກເຊີນຊວນມາແຫຼະເນາະ ມັນງາມຫຼາຍຫັ້ນນະ. ຄັນໃຜທີ່ບໍ່ທັນໄດ້ມາກໍເຊີນຊວນມາ ໄດ້ມາເຫັນກັບຕາ ໄດ້ມາເຫັນຕົວຈິງເນາະ ງາມຫຼາຍ. ເອົາ ຂໍຮຽກເຊີນອອກຕົນຍາດໂຍມເດີ ມາຫຼິ້ນ ມາຫຼິ້ນມາຊົມເດີ ຢູ່ນີ້ເດີ ງາມ ບອກເລີຍວ່າງາມຫຼາຍ. ກໍມາສຳຜັດດ້ວຍຕົນເອງເນາະ. ແມ່ນແຫຼະ ສຳຜັດດ້ວຍຕົວເອງແລ້ວ ອູ້ ງາມຫຼາຍ. ກຳລັງແຕ່ງພາເຂົ້າໃຫ້ຄູບາອາຈານໄດ້ສັນເຂົ້າ. ຈຳນວນໜຶ່ງກໍຊິໄດ້ກັບ ເພິ່ນວ່າ ຈຳນວນໜຶ່ງກໍຊິໄດ້ໄປເບິ່ງຖ້ຳກ່ອນ ເພາະວ່າມານີ້ຍັງບໍ່ທັນໄດ້ເຂົ້າເບິ່ງຖ້ຳເນາະ. ອັນນີ້ບັນຍາກາດກະສວຍສົດງົດງາມ ອ້ອມຮອບດ້ວຍພູຜາປ່າໄມ້ ຫ້ວຍຮ່ອງໜອງບຶງ. ບັນຍາກາດຕອນເຊົ້າ ອັນນີ້ກໍເປັນສະຖານທີ່ໄວ້ສັນເຂົ້າ ຫຼືວ່າໄຫວ້ພະສວດມົນຢູ່ນີ້. ໃນມື້ແລງເຮົາກໍໄຫວ້ພະສວດມົນຢູ່ນີ້ ເພາະວ່າຝົນຕົກເນາະ. ຖ້າຝົນບໍ່ຕົກກໍໄປທີ່ລານທຳ ທີ່ພະພຸດທະຮູບໃຫຍ່ ທີ່ຂ້າງໆສິມເກົ່າເນາະ ຂ້າງສິມເກົ່າ. ດຽວຊິພາໄປເບິ່ງບັນຍາກາດພາຍໃນວັດ ສະຖານທີ່ແຫ່ງນີ້ເປັນແນວໃດ. ກໍຖືວ່າກວ້າງຂວາງຫຼາຍ ນີ້ ມີຕົ້ນມີ ຕົ້ນໝາກຂາມເນາະ ວ່າເຂົາເຈົ້າໄດ້ປູກໄວ້ແຕ່ເກົ່າພຸ້ນລະ. ນີ້ ຕົ້ນໝາກຂາມ ຕົ້ນປາມກໍມີ. ອັນນີ້ກໍຕົ້ນໝາກໄຟ ຫຼືພາສາໄທແມ່ນກໍໝາກຟີເນາະ ກຳລັງເປັນໝາກເປັນດອກຕອນນີ້ນະ. ຍາມສະເປຊິປາເຄື່ອງເຂົ້າມາຫຼາຍເນາະ. ເອົາປ້າມ້ອຍ ພາປ້າມ້ອຍເບິ່ງ ທາງອຸ້ນກໍເປັນຫ້ວຍນ້ຳເນາະ. ອັນນີ້ກໍເປັນເຮືອນເຢີໄວ້ສຳລັບຮັບຕ້ອນອອກຕົນຍາດໂຍມ ກໍເລີຍຢາກມາ ມາໄດ້. ນີ້ສຽງນົກ ນີ້ໂຕນົກນີ້ເຢີ ນົກສາບ. ນີ້ ດຽວພາໄປເບິ່ງ ຍິນສຽງນ້ຳຕົກຢູ່. ທາງພີ້ກໍເປັນຫ້ວຍນ້ຳເນາະ ເປັນຫ້ວຍ ບໍ່ຮູ້ວ່າທາງໄປໃສ. ໂອ້ ອັນນີ້ເປັນແຫ່ງນ້ຳທີ່ເພິ່ນໄດ້ປ້ຳຂຶ້ນເພື່ອຮັບໃຊ້. ອັນນີ້ກໍຊິເປັນຫ້ວຍ ເປັນຫ້ວຍ ເປັນຫ້ວຍນ້ຳໄປ. ຊິພາໄປຊົມເບິ່ງປາ ປາກໍຫຼາຍໆ ປາຈາບໂຕເລັກກໍຄຳມັນເຢີ. ນີ້ ໂອ້ ທາງພຸ້ນກຳລັງອາບນ້ຳຢູ່ ໄປບໍ່ໄດ້. ອາບນ້ຳຢູ່ໃນແມ່ນ້ຳເນາະ ທຳມະຊາດ ສວຍສົດງົດງາມລະ. ພຸ້ນ ເຮືອນກະບ່ອນພັກຫຼັງບັກໃຫຍ່ພຸ້ນລະ. ສະຖານນີ້ກໍຈະເປັນວັດ ທາງໜ້າທີ່ພວກເຮົາທ່ານທັງຫຼາຍໄດ້ເຫັນກໍເປັນສິມ ບໍລິເວນສິມເກົ່າ. ມື້ວານນີ້ກໍໄດ້ມາຮ່ວມສັງຄະກຳ ຫຼືວ່າລົງອຸໂບສົດນຳພໍ່ແມ່ຄູບາອາຈານເພິ່ນຢູ່ນີ້ເນາະ ກໍມີຈຳນວນ 13 ອົງ ທີ່ໄດ້ຮ່ວມສັງຄະກຳນຳກັນມື້ວານນີ້ ກໍຖືວ່າເປັນສິມທີ່ວ່າສູງ ມີຄວາມໃຫຍ່ຢູ່ ຖ້າທຽບກັບລະດັບແຕ່ກ່ອນ ກໍຖືວ່າສາສະໜາຂອງເຮົາກໍມີຄວາມຈະເລີນຮຸ່ງເຮືອງຫຼາຍເຕີບ. ມື້ວານນີ້ກໍໄດ້ໄປເບິ່ງເປັນພະທາດ ຕາມການສັນນິຖານກໍຄືວ່າ ເປັນພະທາດຂອງລູກສາວຂອງພະຍາຊຽງສາ ທີ່ວ່າໄດ້ປົກຄອງເມືອງແຫ່ງນີ້ເນາະ. ແຕ່ກີ້ເພິ່ນກໍວ່າເມືອງຊຽງສາ ພະຍາຊຽງສາ ພະຍາຊຽງສາບໍ? ສາຫຼືສານ? ພະຍາຊຽງສານບໍ? ແມ່ນ. ອັນນີ້ກໍເປັນບໍລິເວນສິມ ອັນນີ້ເປັນໂບດ ຂຶ້ນໄປ ຂຶ້ນໄປນະ ຂຶ້ນຢູ່ບໍ? ອັນນີ້ກໍມີພະພຸດທະຮູບ ມື້ວານກໍໄດ້ມາຮ່ວມສັງຄະກຳ ລົງອຸໂບສົດຢູ່ນີ້. ນີ້ກໍເປັນຊາກເນາະ ເປັນຫີນຈີ່ ແຕ່ເກົ່າເສົາກໍເປັນເສົາກົມ ກໍຖືວ່າໃຫຍ່ເຕີບ. ນີ້ເປັນສິມ ສິມເກົ່າ ເປັນສິມໂບລານ ສິມເກົ່າໂບລານ ໜ້າຈະຫຼາຍຮ້ອຍປີເນາະ. ຄັບ ຄຳນວນອອກມາວ່າປະມານ 700. ອໍ 800 ປີ. ອັນນີ້ເປັນ 800 ເປັນ ຮີບເກົ່າບໍນີ້? ນີ້ເປັນຫຍັງນີ້? ເກົ່າ ເປັນຫີນປະ ເປັນຫີນຫຍັງ? ເປັນຄືກອກຢາ ເປັນຫຍັງ ງູບ ເປັນຫຍັງພຸ້ນນະ. ຕົ້ນໄມ້ກໍກວມເອົາເລີຍນີ້ນະ. ຄິດວ່າຈັກ 100 ປີນີ້ ມັນຈະກວມຂຶ້ນມາໄດ້ນີ້. ຕົ້ນໄມ້ກໍໃຫຍ່ປານນີ້ລະ ເປັນພະໄດ້ ເນາະ. ນີ້ ອັນນີ້ຈະເປັນພະເກົ່າ ເປັນພະເກົ່າ ແຕ່ວ່າເນາະ ເຫຼືອແຄ່ເປັນເຄິ່ງ ເຫຼືອສ່ຳນີ້ໜຶ່ງ ເຫຼືອເຄິ່ງແທ່ນ. ອັນນີ້ກໍໜ້າຈະເປັນເພິ່ນເອົາມາໃສ່ໃໝ່. ໂອ້ ກໍຖືວ່າຍົກຂຶ້ນສູງເຕີບຢູ່ບ່ອນນີ້. ບັນຍາກາດຍາມເຊົ້າ ຕົ້ນໄມ້ກໍໃຫຍ່ໆ ນີ້ ເສົາອັນນີ້ກໍຕັ້ງເຄີເລີຢູ່. ດຽວພາໄປຊົມອີກ ບັນຍາກາດແຖວນີ້ ມາແບບບໍ່ມີເບື່ອໂລດນະ. ຕົ້ນໄມ້ນີ້ກໍໃຫຍ່ໆເນາະ ນີ້ ສູງສະຫງ່າຂຶ້ນໄປພຸ້ນ. ປາດໂທ້ ຕົ້ນຫຍັງບຸ ຕົ້ນໃດກໍຕົ້ນບັກໃຫຍ່. ອັນນີ້ຈະເປັນບໍລິເວນວັດ ບ່ອນນັ້ນກໍເປັນອາຮາມທີ່ເພິ່ນໄດ້ມາໄຫວ້ພະສວດມົນ ຫຼືວ່າຈະເປັນລານທຳທີ່ມີພະພຸດທະຮູບໃຫຍ່. ໃນເວລາສອງມື້ ຫຼັງຈາກຝົນເຊົາຕົກ ເຮົາກໍໄດ້ມາໄຫວ້ພະສວດມົນແລງ ສວດມົນເຊົ້າຢູ່ສະຖານທີ່ແຫ່ງນີ້. ມື້ເຊົ້ານີ້ກະຍັງບໍ່ໄດ້ປັດກວາດ ເພາະວ່າດຽວຈະໄດ້ມາຖວາຍຜ້າປ່າສາມັກຄີ ເພື່ອລະດົມທຶນສ້າງວັດວາອາຮາມ ຫຼືວ່າຈ່າຍຄ່ານ້ຳ ຈ່າຍຄ່ານ້ຳມັນ ຄ່ານ້ຳຄ່າໄຟຫັ້ນລະ ແຖວບ້ານເຮົາກໍເນາະ. ອັນນີ້ກໍເປັນພະພຸດທະຮູບ ຕາມທີ່ຖາມເພິ່ນວ່າ ພະພຸດທະຮູບນີ້ກໍສ້າງຕາມຫຼັງ ເປັນເວລາຫຼາຍສິບປີແລ້ວລະເນາະ ເປັນ 10 ປີຂຶ້ນໄປ. ຫຼັງຈາກທີ່ເພິ່ນໄດ້ມາຄົ້ນພົບມາເຫັນ ນີ້ ທາງພີ້ກໍມີເນາະ ເປັນເສົາເກົ່າ ທີ່ວ່າຈະໄດ້ເຫັນຢູ່ນີ້ ເປັນເສົາເກົ່າ ມີຕົ້ນໄມ້ໃຫຍ່ໆ ນີ້ ຖືວ່າໃຫຍ່ພໍສົມຄວນເດ້ນີ້. ຈັກຕົ້ນຫຍັງນີ້ ຕົ້ນໄຮບໍ່ ຕົ້ນໄຊບໍ່ ເນາະ ຄວາມວ່າໃຫຍ່ ໜ້າຈະເປັນຕົ້ນໄຮ. ນີ້ ທາງພຸ້ນກໍເປັນ ຍັງມີເປັນເຈດີບໍ່ເນາະ ຕົວນັ້ນເປັນໂພນໜຶ່ງ ຢູ່ຫັ້ນຂຶ້ນ ມີໂພນໜຶ່ງ. ແຕ່ບໍລິເວນວັດນີ້ເພິ່ນຈະໄດ້ຍົກຂຶ້ນໃຫ້ມັນສູງເດ້ເນາະ ຕາມທີ່ເຫັນນີ້ ທາງລຸ່ມນີ້ເປັນຕ່ຳ ທາງວັດນີ້ທີ່ວ່າເປັນເຂດນີ້ ເປັນໂພນຂຶ້ນສູງ. ອັນນີ້ກໍເປັນເສົາ ບໍ່ຮູ້ວ່າເສົາຫຍັງ ນີ້ເປັນເສົາເກົ່າ ນີ້ເພິ່ນໄດ້ເຮັດຕັ້ງຂຶ້ນມາ ຕາເບິ່ງເປັນລາຍລັກອັກສອນ ກໍຖືວ່າງາມເນາະ ເປັນກີບບົວ ນີ້ ເພິ່ນໄດ້ເຮັດຂຶ້ນມາ. ອັນນີ້ກໍໄດ້ສ້າງຂຶ້ນມາໃໝ່ ເປັນພະຍານາກສອງໂຕກ່ຽວ. ຕົ້ນໄມ້ກໍຖືວ່າໃຫຍ່ສູງພຸ້ນ ແຫງນຄໍສຸດພຸ້ນລະ. ໂຕມົດ ໂຕປວກ ຫຼາຍເຕີບ. ເບິ່ງບັນຍາກາດທີ່ພັກພໍ່ແມ່ຄູບາອາຈານ ເພິ່ນໄດ້ພັກຜ່ອນ. ທາງພີ້ຈະເປັນກຸຕິເນາະ ສຳລັບພໍ່ແມ່ຄູບາອາຈານ ຫຼືວ່າສັດທາຍາດໂຍມຢາກມາປະພຶດວັດປະຕິບັດທຳເນາະ ຢູ່ໃນສະຖານທີ່ນີ້ ກໍຂໍຮຽນເຊີນຈະເລີນພອນ. ເພິ່ນກໍມີກຸຕິວິຫານ ສະຖານທີ່ພັກໄວ້ຕ້ອນຮັບພໍ່ແມ່ຄູບາອາຈານເນາະ. ພຸ້ນ ພໍ່ແມ່ຄູບາອາຈານເພິ່ນກໍຢູ່ພຸ້ນ ກໍຈະເປັນໂຊນຂອງໃຜຂອງມັນ ໂຊນຍາດໂຍມແດ່ ໂຊນຂອງຄູບາອາຈານເນາະ ເພື່ອຈະເປັນການປະຕິບັດທຳພາວະນາໃຫ້ມີຄວາມສະຫງົບ. ນີ້ກຸຕິຫຼັງໃດກໍຫຼັງບັກໃຫຍ່ ເພິ່ນໜ້າຈະຫາກະເຮັດເນາະ ຈາກການເບິ່ງ ກໍຖືວ່າບໍ່ທັນດົນ. ມື້ນີ້ກໍແດດອອກລະ ເວລາ 7 ໂມງກວ່າລະ ຫຼັງຈາກເຮົາໄຫວ້ພະສວດມົນຕັ້ງແຕ່ພຸ້ນລະ ລຸກມາຕັ້ງແຕ່ຕີ 4 ເຮັດກິດຂອງຕົນ ແລ້ວກະໄດ້ມານັ່ງສະມາທິ ໄຫວ້ພະພາວະນາ ຟັງທຳມະເທດສະໜາຈາກພໍ່ແມ່ຄູບາອາຈານ ມາຫຼາຍແຫ່ງໃນທິດທັງສີ່ ບໍ່ວ່າຈະເປັນພາກໃຕ້ ພາກເໜືອ ຫຼືວ່າມາແຕ່ຝັ່ງໄທກໍມີ. ນີ້ ບັນຍາກາດກໍຖືວ່າສວຍສົດງົດງາມເດ້ ເຮົາເຕືອນຍາດໂຍມ. ຈັກໜ້ອຍເຮົາກໍຊິໄດ້ໄປສັນເຂົ້າ ເພາະວ່າບໍ່ທັນໄດ້ສັນເຂົ້າ. ມີແທ້ງນ້ຳໄວ້ໃສ່ນ້ຳ ເກັບນ້ຳ. ໃຊ້ ມີຫ້ອງນ້ຳໄດ້ເຂົ້າ ນິມົນເດີຂ້ານ້ອຍເດີ. ຮະ ໂດຍທີ່ແຈ້ງແລ້ວຂ້ານ້ອຍ. ມາສຳພາດເປັນແນວໃດ? ຂໍສຳພາດແດ່ຂ້ານ້ອຍ. ເປັນແນວໃດຂ້ານ້ອຍ ໄດ້ມາປະຕິບັດ ປະຕິບັດທຳເປັນເວລາສາມມື້ສອງຄືນເນາະ ເຮົາມານີ້ເນາະຂ້ານ້ອຍເນາະ. ແມ່ນແລ້ວຂ້ານ້ອຍ. ດຽວຊິເປັນແນວໃດໃນການມານີ້ຂ້ານ້ອຍ ຄວາມຮູ້ສຶກໃນການໄດ້ມາຄັ້ງນີ້? ຄວາມຮູ້ສຶກ ບັນຍາກາດຂ້ານ້ອຍ ທີ່ໄດ້ມາທີ່ເມືອງລັບແລ ກໍຖືວ່າເປັນມາເປັນຄັ້ງທຳອິດຂ້ານ້ອຍ ມາເປັນຄັ້ງທຳອິດ. ບັນຍາກາດກໍຈັ່ງທີ່ເຮົາເຫັນກັນ ກໍໄດ້ມີການໄຫວ້ພະສວດມົນ ຈະເລີນຈິດຕະພາວະນາ ມີຄະນະຄູບາອາຈານ ແລະກໍຍາດໂຍມທີ່ໄດ້ມາຮ່ວມກັນ ກໍຖືວ່າໃຊ້ເວລາໃນການເດີນທາງມາຢູ່ສາມມື້ສອງຄືນເນາະ ສາມມື້ສອງຄືນ. ເຊິ່ງມື້ນີ້ເປັນມື້ສຸດທ້າຍແລ້ວ ກໍຈະໄດ້ເດີນທາງກັບຫຼັງຈາກສັນພັດຕາຫານເຊົ້າແລ້ວ. ແຕ່ວ່າຄະນະຄູບາອາຈານອີກອົງໜຶ່ງເນາະ ຫຼືວ່າຄະນະໜຶ່ງ ກໍຈະໄດ້ໄປຂຶ້ນພູເຂົາ ຫຼືວ່າໄປເຂົ້າຖ້ຳ ກໍຄືມີພະອາຈານບຸນເພັງ ຈະເປັນການນຳພາໄປເຂົ້າຖ້ຳ. ບໍ່ຮູ້ວ່າຈະຖ້ຳທາງໃດກໍໄດ້ ແຕ່ກໍຊິໄດ້ເຫັນບັນຍາກາດເນາະ ຈະໄດ້ເຫັນບັນຍາກາດໃນການໄປ. ເມືອງລັບແລກໍເປັນສິ່ງທີ່ໜ້າສົນໃຈເນາະ ສົນໃຈ ຄືພວກໃດທີ່ມີຄວາມສົນໃຈໃນການມາປີກວິເວກ ປີກວິເວກ ມີຄວາມສົນໃຈໃນການສະຫງົບຈິດສະຫງົບໃຈ ກໍໄດ້ຈະເລີນພອນເນາະ ນິມົນຄູບາອາຈານມາຂ້ານ້ອຍ ນິມົນຄູບາອາຈານມາກັນ. ເຫັນແລ້ວເນາະ ໂດຍ ສາທຸ. ແລະນີ້ກໍເປັນບັນຍາກາດກຳລັງຈະກັບອອກຈາກຖ້ຳລັບແລ ກໍຊິໄດ້ຂ້າມນ້ຳຂ້າມພູໄປແດ່. ເຊັ່ນວ່າບ່ອນນີ້ກໍໄດ້ຂຶ້ນເປັນຂັ້ນໄດຂຶ້ນ ເພາະວ່າເຮົາຍ່າງໃນນ້ຳບໍ່ໄດ້. ທາງຫຼັງກໍມາເຕັມໜຶ່ງພຸ້ນ ກຳລັງຂຶ້ນ ກໍຫຼາຍຄົນທີ່ໄດ້ຮ່ວມເອົາຊີວິດມາຜະຈົນໄພໃນຄັ້ງນີ້. ນີ້ ຫີນກໍຊິເປັນແບບນີ້ລະ ມາຜະຈົນໄພ ບໍ່ໄດ້ມາປະສົບໄພນະເທື່ອນີ້ເນາະ. ຄັ້ງກ່ອນໄປປະສົບໄພ ເຮັດໃຫ້ເຮົາຕ້ອງໄດ້ເອົາຊີວິດລອດໃນປ່າ ສະບຽງອາຫານກໍບໍ່ມີ ໄຟກໍບໍ່ມີ. ແຕ່ມາຄັ້ງນີ້ກໍໄຄຢູ່ ທຸກຢ່າງກໍອຳນວຍຄວາມສະດວກຢູ່ ແຕ່ຫົນທາງກໍຊິໄດ້ເດີນໄດ້ຍ່າງໄປແດ່ ກໍຊິເປັນຫີນເປັນຜາແບບນີ້ ຕ້ອງຄ່ອຍໆໄປ ບໍ່ຊັ້ນລະແມ່ນມື່ນ ລົ້ມ ຫົວຟາດແຕກໄດ້. ທາງລຸ່ມນີ້ກະພຸ້ນ ເປັນເຫວເປັນຫຍັງລົງ ເຮົາຕ້ອງຄ່ອຍໆໄປເນາະ. ລະຫວ່າງໃນການເດີນທາງ ກາງທາງເຂົາກໍໄດ້ເອົາກະສອບຊາຍຕັ້ງໄວ້ເປັນອັນນີ້. ນີ້ບາງບ່ອນມັນເປັນເຫວລົງກະໄດ້ເຮັດຂົວເພື່ອຂ້າມໄປ. ໃນທາງເຂົາກໍເອົາກະສອບຊາຍເຮັດໃຫ້ຍ່າງໄປ ບໍ່ແມ່ນ ແມ່ນຫຼົງທາງ. ເມື່ອກີ້ນີ້ກະມີປະຕູໜຶ່ງ ທາງໃຫ້ໄປເຂົາບໍ່ໄປ ໄປບາດໜຶ່ງໄປບໍ່ໄດ້ເນາະ. ໂອ້ ຈັກແບກຫຍັງ ສຳພາລະຕ່າງໆເຕັມໜຶ່ງ ຖືວ່າຍາກເຕີບ. ແມ່ນ້ຳກະໃສໆ ນີ້ ຄວາມໃສຂອງແມ່ນ້ຳ. ຕອນນີ້ກະໃກ້ຊິລົງນ້ຳລະ. ຜູ້ໃດຢາກເມືອກະຂີ່ເຮືອມາກະໄດ້ເດີ. ນີ້ເຮືອ ເຮົາຊິຍ່າງຂຶ້ນເທິງນີ້. ຍ່າງໄດ້ຂ້າມນ້ຳຂ້າມທະເລ ຫຼາຍຢ່າງ. ພີ້ກະມືກ້ອງຂອງເຮົາເນາະ. ນີ້ ຖ່າຍບໍ່ຕິດ. ຍ່າງໄປ ກວ້າງຂວາງເນາະ ຖ້ຳແຫ່ງນີ້. ຕອນນີ້ເດີນທາງມາໃກ້ຈະຮອດປາກຖ້ຳແລ້ວເນາະ. ຕອນເຂົ້າໄປນີ້ດົນໆ ແຕ່ຕອນອອກມານີ້ຮູ້ສຶກວ່າໄວໆ. ເຂົ້າໄປກໍຄືວ່ານ້ຳຫຼາຍໆ ຕອນອອກມານີ້ນ້ຳໜ້ອຍ ຫຼືວ່ານ້ຳແຫ້ງເດ? ແຫ້ງຢູ່ບໍ່? ເອົາ ກຳລັງພາກັນຍ່າງອອກມາ. ທາງພຸ້ນກໍຫຼາຍຄົນ ແສງມາຍັບມາຍັບ ກຳລັງພາກັນອອກມາຈາກຖ້ຳ. ທາງໜ້າກໍເຫັນປາກຖ້ຳແລ້ວ. ເຮົາກໍໄດ້ໃຊ້ເວລາຢູ່ໃນນີ້ເປັນເວລາ 3 ມື້ 2 ຄືນ ຖືວ່າຄັກຫຼາຍ. ພຸ້ນ ຢູ່ເທິງກໍມີປ່ອງ. ໂອ້ ທາງອີກ ມີແລ່ນລະ ມີປ່ອງຢູ່ເທິງໆ. ຕອນນີ້ເຮົາກໍມາຮອດທີ່ປາກຖ້ຳ ກຳລັງຈະອອກຈາກຖ້ຳ ຈະມີແມ່ນ້ຳທີ່ວ່າເລິກໆ ແລ້ວກໍຫຼາຍແຖວນີ້. ນີ້ແມ່ນ້ຳກໍໃສໆເນາະ ປຽກເບິດ. ທາງພຸ້ນກໍມາຫຼາຍສິບຊີວິດ ກຳລັງເດີນທາງອອກມາ. ນີ້ ພຸ້ນ ຕອນໜ້າເປັນປາກຖ້ຳລະ ເຮົາກໍຈະໄດ້ເດີນທາງອອກໄປ ແຕ່ຕອນນີ້ເດິກ. ຕອນນີ້ກໍພາກັນອອກມາຮອດປາກຖ້ຳແລ້ວເນາະ. ຕອນນີ້ກະຫຼາຍຮ້ອຍຄົນທີ່ເດີນທາງມາໃນຄັ້ງນີ້ ຫຼາຍຮ້ອຍຄົນນີ້ຕັດອອກຈາກ 90 ເດ້ເນາະ. ນີ້ ເຫັນຍາພໍ່ຢູ່ຫວາ? ນີ້ ອັນນີ້ກໍຍາພໍ່ລ້ານ. ອັນນີ້ຄົນຫຼໍ່ເດ້ນີ້ນະ ຄົນຫຼໍ່ໃນກຸ່ມ ຫຼໍ່ທີ່ສຸດມາໃນນີ້ເນາະ. ບໍ່ມີຜູ້ໃດທຽບໄດ້ຄວາມຫຼໍ່. ຫຼໍ່ ຫຼໍ່ເລີຍນີ້. ໃສ່ໄຟສາຍ ກໍຫຼາຍຄົນເນາະ ທີ່ຕາກ້ອງຂອງເຮົາ. ອັນນີ້ກໍມາຮອດແລ້ວ ຮອດແລ້ວປາກຖ້ຳ ໄປວັດກະຕຶບເນາະ. ນີ້ ໂອ້ ເປັນແນວໃດ ເມື່ອຍຢູ່ບໍ່? ຈິບໆເນາະ ຕອນອອກນີ້ຄືບຶດດຽວຄູບານະ. ບໍ່ເມື່ອຍປານໃດ ຂະນ້ອຍເຄີຍຍ່າງຢູ່ ເນາະ. ຕອນເຂົ້ານີ້ດົນຢູ່ ຕອນອອກນີ້ໄວ ນີ້ ຖືວ່າໄວເຕີບ. ເອົາໄປແລ້ວມີຄົນຖາມຫາເດ້. ຕອນນີ້ເຮົາກະກຳລັງເດີນທາງກັບ ຫຼັງຈາກອອກຈາກຖ້ຳແລ້ວ ຫົນທາງອີກຍາວໄກເນາະ. ສະບົງແຕ່ລະຄົນ ປຽກ ສະບົງກະປຽກເນາະແຕ່ລະຄົນ. ກໍຫຼາຍຮ້ອຍຄົນເດີນທາງມາຮ່ວມນຳກັນໃນຄັ້ງນີ້. ທາງຂ້າງໜ້າແມ່ນຫຍັງ? ລາງເລື່ອນແມ່ນວ່າງເປົ່າ ແດດຈະເຜົາຜິວຜ່ອງຈະມອງໄໝ້ ຂ້າງເທິງນັ້ນມີຮູບເກວ ມີເປວໄຟ ຖ້າເຮົາອ່ອນແອ ເຮົາຈະໄປໄດ້ຈັ່ງໃດກັນ? ທາງຫາກມີຫຼາຍເສັ້ນ ຕາມໃຈຊິເລືອກໄຕ່ ມັກເສັ້ນໂຄ້ງງໍງ້ຽວກະຫາກມີ ທາງຫາກໄກດັນດົນ ພາສ່ອງຊັນເຂົາ ຊ່າງຊິມົວເມົາຫຼົງ ກາລະເວກຂັນເຂົາຮ້ອງເດ້ ກຳລັງຮ້ອງ ຊ່າງບໍ່ກົວເກງຢ້ານເສືອສາງກາງປ່າແທ້ນໍ ບໍ່ຢ້ານແລ້ວ ມາດ່ວນພົບພໍ້ ພໍ້ໂພກາງຮົ່ມເງົາ ຄືຍ່າງໄປເຄື່ອນໄປນຳປ່ານຳເຂົາຈັ່ງຊີ້ ເປັນຫຍັງຄືພາກັນເບິ່ງແຕ່ກາລະເວກຂັນເຂົາຮ້ອງແທ້? ເປັນຫຍັງຄືບໍ່ເບິ່ງນຳແຄມຂ້າງທາງນີ້? ລາງເທື່ອເສືອມັນຈອບຊຸມເຮົາຢູ່ ຕ້ອງໄດ້ລະມັດລະວັງເນາະ ແມ່ນ ຕ້ອງໄດ້ລະມັດລະວັງ ກໍເລີຍປຽບສະເໝືອນວ່າ ແມ່ນເອົາເລີຍຕົກ ຢ່າມົວຫຼົງ ຫຼົງໃນປ່ານຳເຂົາຫຼາຍ ຄັນປຽບທຽບກັບປັດຈຸບັນເຮົາບັດນີ້ ຢ່າໄດ້ຫຼົງກັບໂລກຫຼາຍ ໃນການເກີດເປັນມະນຸດກໍຟ້າວເອົາຄັກໆ ໃນບຸນກຸສົນຕ່າງໆ ໂດຍ ໂອ້ຍ ເມື່ອຍ ເວົ້າໄປນຳເມື່ອຍ ພໍ່ແມ່ຄູບາ ເອົາຜ້ານີ້ໃຫ້ແດ່ ເອົາຕໍ່ ຕໍ່ ຕໍ່ ອັນ ພໍ່ແມ່ຄູບາອາຈານ ເພິ່ນກໍເລີຍເຕືອນນັ້ນໄງ ເຕືອນວ່າຈັ່ງໃດບໍ? ໂດຍ ເຕືອນບອກວ່າເຮົານີ້ມົວເມົາດົນ ໃນໄພສົນແສນຊ້ຳ ອາໄສຜູ້ເພິ່ນຮູ້ ພໍຂານເອີ້ນກູກເອົາ. ໂດຍ. ເຮົານີ້ມົວເມົາດົນ ຍ່າງໄປທາງຕາບອດ ອາໄສຜູ້ເພິ່ນຮູ້ ພໍຈູງເຂົ້າໃສ່ທາງ. ໂດຍ. ພໍໄດ້ເຫັນກະບວນເບື້ອງ ທາງຊິລົງຫາຮ່ອມກະໄຄຕີ. ໂດຍ. ພໍໄດ້ເຫັນກະບວນເບື້ອງ ທາງລ້ຽວບ່ອນຊິໂຕນ ກະອາໄສຄົນມາຊີ້ມາບອກ ມາກ່າວມາເຕືອນ. ອັນນັ້ນພໍ່ແມ່ຄູບາອາຈານເນາະ. ແມ່ນ ກະຄືພໍ່ແມ່ຄູບາອາຈານ ຜູ້ຮູ້ນັກປາດ ມາເຕືອນ ບອກວ່າທາງນີ້ມັນເປັນທາງດີ ໂດຍ ທາງນີ້ບໍ່ທາງດີ. ໂດຍ. ຄັນໄປແບບມົວເມົາດົນໃນໄພສົນແສນຊ້ຳ ໂອ້ຍ ເຮົາຫຼົງໄປ ຄັນບໍ່ມີຜູ້ໃດມາບອກມາເອີ້ນ ບາງຄົນນີ້ ພໍ່ແມ່ຄູບາອາຈານເພິ່ນກວັກມືເອົາ ມາພີ້ ມາພີ້. ໂດຍ. ບາງຄົນກໍດັນດົນໄປ ບໍ່ໄດ້ໄປຫາຄູບາອາຈານໃດ. ໂດຍ. ໝຸ່ນປ່າໝຸ່ນດົງໄປເລີຍ ເນາະ. ເໝືອນກັບກະບືຕາບອດ. ໂດຍ. ກະບືຕາບອດຄືຄວາຍ ຄວາຍນີ້ມັນຕາບອດ. ໂດຍ. ໝຸ່ນປ່າໄປ ແລ້ວແຕ່ຊິຕຳໄປ ຕຳດົງ ຕຳປ່າ ຕຳເຂົາໄປ ດີບໍ່ດີຕົກຮອດໜ້າຜາ. ໄປຈັ່ງຊັ້ນໃດ. ໂດຍ. ຈະແມ່ນລໍໃຫ້ເວົ້າ ຍ່າງໄປນຳເມື່ອຍໄປນຳ. ເອົ້າ ມັນຈັ່ງເຂົ້າຈັບກັບສະພາບແວດລ້ອມເນາະ. ເອີ ນັ້ນແຫຼະ. ການຊິໄປທາງໃດເນາະ ກໍຕ້ອງມີ ການຊິໄປທາງໃດ ລຸກຂະຊາດຂາດນ້ຳ ບໍ່ງາມປົ່ງໃບຂຽວນີ້ເດ້. ໂດຍ. ຫົນທາງທ່ຽວດົງຮົກ ໝູ່ຄົນກະເດີນພາຍ. ໂດຍ. ຍິງຫຼືຊາຍສະເໝີໜ້າ ພັນລະນາຮັກຮ່ວມ ຄວາມໃນຫວານອິນອ້ອຍ ມີໜ້ອຍຫາກຊິເຫັນ. ໂດຍ. ໂລກນີ້ມັນຫາກຂາດບໍ່ເວັ້ນ ສັບພະສິ່ງອີງອາໄສແລ້ວ ຊິໃຫ້ເອກາກູນີ້ ຢູ່ດຽວບໍ່ມີໄດ້. ຢູ່ຄົນດຽວບໍ່ໄດ້ນະ ຢູ່ເອກາ ຕ້ອງອາໄສຕາມເລື່ອງກົດກຳທຳມະຊາດ ບໍ່ສາມາດຫຼີກເວັ້ນກົງກ່ຽວວັດວົນ ເວັ້ນແຕ່ຜູ້ເພິ່ນພົ້ນໄພໂລກໂລກີ ຍ່ອມຈັກໜີສົງສານ ພະນິບພານພາຍພຸ້ນ. ຄືຈັ່ງພະສັດຖາເຈົ້າຈອມໄຕໂລກະນາດ ຕັດພົບຊາດຂ້ານສິ້ນ ບໍ່ຜິນໜ້າອວຍຄືນແທ້ແລ້ວ ອ້າຍນ້ອງເອີຍ ເພິ່ນວ່າ. ໂດຍ. ໂບລານວ່າ ແປອອກບໍ່? ກະພໍເຂົ້າໃຈບາງອັນ. ວ່າຈັ່ງໃດ? ຄືຕອນສຸດທ້າຍເນາະ ວ່າ ກໍຄືໃນວັດຕະສົງສານນີ້ກໍຕ້ອງ ຄືບາງຄົນກະຕ້ອງໄດ້ກົມກ່ຽວກັບ ມີການມີຄູ່ມີອີ່ຫຍັງແດ່. ແຕ່ບາງອົງເພິ່ນກະ ບາງອົງບາງທ່ານເພິ່ນກະໄດ້ຫຼຸດພົ້ນ ຢູ່ຄົນດຽວກໍໄດ້ ໃນວັດຕະສົງສານນີ້. ແມ່ນ. ກໍໄດ້ຫາຫົນທາງເຂົ້າສູ່ພະນິບພານ. ແມ່ນ. ເປັນທີ່ແລ້ວ ຍັງບໍ່ໄດ້ກ່ຽວຂ້ອງກັບຜູ້ໃດ. ໂດຍ. ເອີ ນັ້ນແຫຼະ ແຕ່ຂອງເຮົານີ້ ມັນວາດສະໜາຊາດຕາຊ່ວຍ ຄັນລ້ຽງງົວຄວາຍກໍບໍ່ແພ້ ໂດຍ ໄກ່ແມ່ດຽວທີ່ລ້ຽງໄວ້ກໍຕາຍຈ້ອຍຫາກິນ. ໂດຍ. ບາງເທື່ອເຮົາເກີດຕາຍ ເກີດຕາຍເກີດໄປນີ້ ບາງເທື່ອຊາດໃດທີ່ທຸກ ຊະຕາຂາດແຄນ ອຶດໆຢາກໆ ຊວຍຊ້ຳຕື່ມ ເຫຼືອແຮງແຫ້ງ ບິນແຮງລົມບໍ່ຊ່ອຍ ໂດຍ ລົມບໍ່ຊ່ອຍພັດແຫ້ງ ບິນໄດ້ກໍບໍ່ແຮງ ໂດຍ ຮາກຍັງເຫຼືອເຄືອຍັງກ່ຽວ ຍັງທ່ຽວທ່ອງໃນສົງສານ ທາງກັນດານໂງ່ຄົດ ລະຫວ່າງເນີນເຂີນຄ້ອຍ ໂບລານວ່າ ໂດຍ ຈັກວ່າຮອຍກຽນລໍ້ນຳຕີນງົວຍ່າງ ຈັກວ່າສອງຕາບຂ້າງໜາມໄມ້ຂວດຄີງ ຄັນສີສັກຂະຍົງເຕັ້ນ ທະຍານແລ່ນຊ້ຳໆ ຢ້ານແຕ່ກຽນຄາຄໍ ສຸບເຂົ້າຄາອອກ. ດຽວໃຫ້ພັກເມື່ອຍກ່ອນ ເມື່ອຍ. ເອົາ ຮອດກຽນຄາອອກເນາະ. ຂອງກະເທີນກັນຂຶ້ນ ລົ້ນລາມລາກແກ່ ຈັກວ່າຄ້ອນວ່າແສ້ ເຂົາຖືນທົບໃສ່ຫຼັງ ອຸປະມາດັ່ງນີ້ ປຸນປຽບສັງຂານເຮົານໍ. ໂດຍ ສັງຂານເຮົາ ຄືຈັ່ງກຽນຂົນຂອງກ່າຍກອງເທີນຂຶ້ນ ໜັກຢູ່ບໍ່ຊັ້ນ? ໜັກແລ້ວ ໜັກຢູ່ເດ້ເນາະ. ແມ່ນ ແມ່ນຊິບືນໄປໜ້າ ຄວາມຊະລາກະນຳໄຫຼ ໃຜບໍ່ເຖົ້າບໍ່ແກ່ ນັບມື້ນັບເຖົ້າ ແກ່ຊະລາໄປ ໜ້ອຍກະເຈັບປ່ວຍໄຂ້ ໄພຮ້າຍພະຍາດຫຼວງ ໂດຍ ຊື່ວ່າເຈັບປ່ວຍໄຂ້ ໄພແຫ່ງສັງຂານ ທໍລະມານທົນທຸກ ແຈບຈົມລົງຕໍ່ ໂດຍ ຈິດນີ້ເປັນໂຕປ້ອງດຶງງົວເຂົ້າຮ່ອມ ເປັນດັ່ງບຸນບາບເບື້ອງສອງກ້ຳຄູ່ກັນ ເຂົ້າໃຈຢູ່ບໍ່ໂຕນີ້? ໂດຍ ມັນກໍມີແຕ່ບຸນກັບບາບບໍ່? ຮະ ເຂົ້າໃຈວ່າໂຕນີ້ ໂດຍ ພະພຸດທະເຈົ້າເພິ່ນບອກວ່າ ນາຍໂຄບານ ຄັນເປີດປະຕູຄອກຍາມໃດ ງົວໂຕໃດທີ່ຢູ່ໃກ້ປະຕູຄອກ ມັນກໍຊິອອກກ່ອນ ອອກປະຕູນະ ໝາຍຄວາມວ່າຈິດໃຈຂອງເຮົາເວລາຊິລ່ວງລັບດັບຂັນໄປນີ້ ຍຶດກັນໄດ້ ຍ່າງໄປນຳ ເວົ້າໄປນຳ. ເຮືອບໍ່ ຫຼືວ່າຍ່າງບໍ່? ຕ້ອງຍ່າງບໍ່? ບໍ່ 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 ເອົາເຮືອແຫຼະ ສ່ຳນີ້ກໍຊິນັອກແລ້ວ. ສະຫຼຸບແລ້ວ ຈິດຂອງຄົນນີ້ ມັນຂ້ອງກ່ຽວກັບໂຕໃດ ອັນໃດຫຼາຍ ມັນຊິໄປກັບໂຕນັ້ນ. ໂດຍ. ຄວາມໝາຍນະ ເຂົາເອີ້ນວ່າຄະຕິນິມິດ ໂດຍ. ເປັນທີ່ໄປ. ໂດຍສ່ວນມາກແລ້ວ ຄັນບໍ່ ແມ່ນຫຍັງອັນນີ້ ປະຕູເງິນປະຕູຄຳບໍ່? ປະຕູໜາມ ຮະ? ປະຕູໜາມ ປະຕູໜາມ. ນັ້ນລະ ຄວາມສຳຄັນທັງໝົດກໍຄືມີຄະຕິນິມິດເປັນທີ່ໄປ. ຄັນຈິດໃຈບໍ່ເຮັດເປັນອາຈິນນະກຳ ຄືກຳທີ່ເຮັດຕະຫຼອດໄປນະ ຍາກທີ່ຊິໄປໃນທາງທີ່ດີ. ວ່າຈິດເຮົາຜູກພັນກັບອັນໃດ ຈິດຜູກພັນກັບອັນໃດ. ຄັນເຮັດເປັນ ແມ້ເຮັດບຸນ ເຮັດທີລະເລັກທີລະໜ້ອຍ ເຮັດເປັນຈົນອາຈິນ ຢ່າງໜ້ອຍກໍພໍໄດ້ລະລຶກເຖິງໃຄແດ່. ລາງເທື່ອກຳມັນບໍ່ມາຕັດລອນມາປິດບັງ ໂດຍ. ຈັ່ງຊີ້ນະ. ແຕ່ວ່າຄັນບໍ່ໄດ້ເຮັດບຸນກຸສົນນີ້ກະຕຽມໂຕໂລດ ມີສີ່ທາງເປັນທີ່ໄປ ທຸກຄະຕິ ວິນິບາດ ນະລົກ ແລ້ວກະເປຕະວິໄສ ຕິລະສານໂຍນິ ຫາທາງໄປ ແມ່ນຢູ່ບໍ່? ຮະ? ສີ່ບໍ່? ນັ້ນແຫຼະ ບາດນີ້ໃຫ້ ຄັນເຮົາເກີດມາແລ້ວນີ້ ເພິ່ນກໍເລີຍໃຫ້ເຮົາພິຈາລະນາ ຢ່າປະໝາດໃນສັງຂານຂອງເຮົາ ເພາະວ່າເຮົາຄືຈັ່ງກຽງຂົນຂອງກ່າຍກອງເທີນຂຶ້ນ ເພິ່ນວ່າໄວ້ຈັ່ງຊັ້ນ. ຮະ? ເກັບຂ່າວໄປພ້ອມ ຄອນເທັນໄປພ້ອມ ເວົ້າທຳມະໄປພ້ອມ. ນີ້ແມ່ອອກບໍ່? ແມ່ ອັນທາງຫຼັງຍັງບໍ່? ຍັງຢູ່ ເຂົ້າມາ ນັ້ນລະ ທຳມະເບກໄວ້ສ່ຳນີ້ກ່ອນ ເພາະວ່າຄົນເວົ້ານີ້ຊິນັອກກ່ອນ. ທີ່ຈິງມັນຍາວຢູ່ ເວົ້າຈົນສຸດເສັ້ນທາງກໍບໍ່ເບິດ. ໂດຍ ອ້າວ ສາທຸ ສາທຸ. ຕອນນີ້ກໍກຳລັງຈະຂຶ້ນເຮືອເນາະ ຕ້ອງລະມັດລະວັງ ບໍ່ຊັ້ນຕົກເຮືອ ເຮືອກໍສອງລຳ. ເອົາຂຶ້ນ ດຽວຊິຖ່າຍທຳທາງໜ້າ. ເອົາໄວ້ເລີຍ ບັດມີແນວເວົ້າ ຊິມີບໍ່ແນວເວົ້າ? ເອົາ ໄດ້ຂະໜ້ອຍ. ແລ້ວກັບຕັນຢູ່ໃສ? ຜົມກໍໄມ່ໄດ້ເບິ່ງເນາະ. ນັກຊາຍບໍ່? ແມ່ນລະຄັບ ສະໄໝອ້າຍ. ໂອ້ຍ. ຕອນນີ້ກໍກຳລັງຈະຂີ່ເຮືອ ອັນຫຼັງ ເດີນທາງອອກສູ່ເມືອງໃຫຍ່ ກໍຖືວ່າຫຼາຍຜູ້ຫຼາຍຄົນ. ນີ້ ຕອນນີ້ກໍຂີ່ເຮືອອອກມາ ທິວທັດທຳມະຊາດຢູ່ທາງຫຼັງ ນີ້ແຫຼະ ທຳມະຊາດດີ ຖືວ່າສວຍສົດງົດງາມ. ຜູ້ໃດບໍ່ທັນໄດ້ມາ ພຽງແມກໄມ້ແຊ່ມຊື້ນໃນພື້ນປ່າ ພຽງທາລາເຈິງຂັງທັງເຢັນໃສ ພຽງສຽງນົກເລິງຮ້ອງກ້ອງແນວໄພ ພຽງເທົ່ານີ້ກໍສຸກໃຈໃຕ້ຮົ່ມທຳ. ນັ້ນເດ ເພິ່ນວ່າໄວ້ ກຳລັງເຂົ້າໂຄ້ງ ມັນທຳມະຊາດ ທຳມະຊາດ ຖືວ່າ ມັນຄັນຊິເວົ້າຫຼາຍໂພດ ຄັນຊິເວົ້າ ໄປໃສແລ້ວ? ເດີນຈີນເນາະ ທຳມະຊາດ ຮະ ຂ້າງໆ ເອົາ ກະອ່ານນຳແດ່ ຟັງເທດພໍ່ແມ່ຄູບາອາຈານນຳແດ່ ກະແຕ່ງເອົາແດ່ ກະຫຼາຍຢ່າງ ໂດຍ ຮະ ໜ້າຈະມີຄວາມສະຫວັດຈັດ. ໄມ່ທັນຄັບ. ແລ້ວຊ່ວງສັກໄອ້ ໂຄ້ງ ຕອນນີ້ກະກຳລັງເຂົ້າໂຄ້ງ. ກົວຕໍໄມ້ນະ ເນາະ ກົວຕໍໄມ້ຜົມວ່າ ງົວຄວາຍລົງມາກິນນ້ຳ ກົວກະຕໍ ຢ້ານກະຕໍ. ໄມ່ຄ່ອຍມີເນາະ ຈໍລະເຂ້ເນາະ ບໍ່ມີດອກຢູ່ ແລ້ວ ມີແຕ່ພະຍານາກ. ຄວາຍນີ້ເອົາເຂົ້າເອົາຂ້າມໄປລ້ຽງພຸ້ນໄດ້ຈັ່ງໃດຮະ? ໃສ່ເຮືອ ເອົາຄວາຍນີ້ຂີ່ເຮືອ ມັນກໍຂີ່ໄດ້ ຂີ່ໄດ້ ເຂົາເຈົ້າກໍເອົາໄປແຕ່ຍັງນ້ອຍກໍຄັນນະ. ຮະ ແມ່ນ ໂຕໃຫຍ່ເຂົາໃສ່ເຮືອໃຫຍ່ໄປໄດ້ ເຫັນເຮີ້ຍນະ ເຮືອແລ້ວມັນກໍນອນມູບລົງເລີຍ. ຮະ ມັດແຂ້ງມັດຂາໄວ້ບໍ່? ເຮືອມັນມີຫຼາຍໄຊເດ້ຄັນນະ. ບໍ່ແມ່ນປ່ອຍໃຫ້ມັນລອຍນ້ຳມາບໍ່? ດຶງເຊືອກເອົາຊື່ໆ ຄືເຮືອເຮົາໄປນະ ມາຫາ ບໍ່ໄດ້ບໍ່? ເຮືອເຮົາໄປອັນເກາະພຸ້ນນະ ເຮືອນັ້ນລະ ອັນລືມກາໄຟອັນນີ້. ໂອ້ ໂຕປາໂຕເຍີ ອັນລືມກາໄຟ ເຂົາໃສ່ເຮືອນັ້ນລະເຂົ້າໄປນະ ສາມສີ່ໂຕ. ພໍ່ໃຫຍ່ ພໍ່ໃຫຍ່ ມັນມີເຮືອໃຫຍ່ຢູ່ບໍ່? ຄືມີແຕ່ຊ່ຳນີ້ ມີເຮືອໃຫຍ່ກວ່ານີ້ຢູ່ບໍ່? ເອົ້າ ບັດນີ້ຊິຖາມ ບັດນີ້ຊິຖາມ ເອົາຄວາຍນີ້ໄປຖ້ຳລັບແລຈັ່ງໃດ? ແມ່ນ ເອົາຄວາຍຂ້າມແມ່ນ້ຳນີ້ຈັ່ງໃດ? ຈູງໃຫ້ມັນລອຍນ້ຳຂ້າມບໍ່? ໂອ້ ລອຍນ້ຳໄດ້. ແມ່ນໆໆ ເອົາກະຕິກກັບຫົວຂ້າງມັນນະ. ບໍ່ ມັນລອຍ ມັນມັກນ້ຳຢູ່ແລ້ວຄວາຍນະ. ໃຊ່ ຄວາຍ ຄັນງົວນີ້ຢາກຍາກແດ່. ທ້ອງມັນໃຫຍ່ໄງ. ແບບມີອາກາດຢູ່ຂ້າງໃນ. ອໍ ມັນກໍເລີຍບໍ່ຈົມ ຕຸ້ຍໆເລີຍ. ຢ່າງນີ້ນີ້ ຢ່າງນີ້ນີ້ໄມ່ເຫຼືອນະ. ຢ່າງນີ້ນີ້ເຫຼືອກັບນ້ຳເລີຍ. ແມ່ນຂະນ້ອຍ ແມ່ນໆ ສຽງເຮືອລາວນິ້ມດີ. ເຄື່ອງໃໝ່ບໍ່? ແລ້ວເຂົາບໍ່ໄດ້ປອດທໍ່ເດ້. ຮະ? ຄືເຮືອໄປບ້ານແກ້ວແລ້ວເຂົາເອົາທໍ່ອອກ ນັ້ນລະດັງເລີຍ. ອໍ ຂີ່ດົນໆ ແມ່ນແບບນີ້ເນາະ ການຂີ່ເດີ. ຕອນນີ້ເຮົາກໍມອງເຫັນແມ່ນ້ຳໃຫຍ່ຢູ່ຂ້າງໜ້າແລ້ວ ທາງໜ້າຂອງເຮົາ ມັນມີຊ່ວງນ້ຳຂຶ້ນນ້ຳລົງນຳ ແມ່ນ້ຳໃຫຍ່ທີ່ເຮົາຈະໄດ້ຂ້າມໄປຟາກນັ້ນ ເພື່ອຈະໄດ້ກັບບ້ານ ປ່ອຍເຂື່ອນຈັ່ງຊີ້ເນາະ. ຫຼັງຈາກເຮົາໄປນອນ ຊ່ວງເມສາ ພັກປິດວິເວກຢູ່ທີ່ບ້ານກະຕຶບບ້ານນາເນາະ ຫຼືວ່າຊື່ໃໝ່ທີ່ວ່າເຂົາຮ້ອງຢູ່ໃນຕອນນີ້ກໍຄືບ້ານລັບແລ ເພາະວ່າເປັນທີ່ທີ່ຫ່າງໄກຈາກຜູ້ຄົນ ຈາກໄຟຟ້າ ທຸກສິ່ງທຸກຢ່າງແຫຼະ. ອັນນີ້ກໍເປັນແມ່ນ້ຳ. ໂອ້ ຍ່າງມາບໍ່ອ້າຍ? ຫຼຸບ ຫຼຸບເນາະ ເນາະ ເນາະ. ໂອ້ ທາງນີ້ໄດ້ຂີ່ເຮືອໄປ ໜ້າຜົມເມືອແລ້ວບໍ? ໃຫ້ຍ່າງໄປເອງບໍ? ໂອ້ ຖ້າມີຂີ່ເຮືອໄປແລ້ວ. ໂອ້ ໄກຫັ້ນແລ້ວ. ໄກເຕີບບໍ່ ເປັນສຸກເປັນ ໂອ້ ໄກໄດ໋. ໄກ ໄກ ໄກ. ນີ້ ໂອ້ ຮອດແລ້ວ. ຜ່ານນຳເຂົາ ຈວກ ເອົາ ລົງ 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 ລົງ. ໄມ່ຮູ້ນະ. ຕອນນີ້ເຮົາກໍມາຮອດຢູ່ທີ່ທ່າເຮືອແລ້ວ. ຕອນນີ້ກຳລັງຈະລົງຈາກເຮືອ ຕ້ອງຄ່ອຍໆລົງ ບໍ່ຢ່າງຫັ້ນແລ້ວອາດຈະຕົກເຮືອ. ຕອນນີ້ຮອດແລ້ວເນາະ. ໂດຍ ຮອດແລ້ວ. ຊິໄດ້ເມືອແລ້ວບັດນີ້. ຊິໄດ້ເມືອແລ້ວ. ສອງມື້ສາມຄືນ ຫ້ວຍ ສອງຄືນສາມມື້. ສອງຄືນສາມມື້ໃນການ ໂດຍ ມາປິກວິເວກຢູ່ທີ່ບ້ານນາ ບ້ານກະຕຶບເນາະ ເມືອງລັບແລແຫ່ງນີ້. ຂາດອິນເຕີເນັດເລີຍ ກໍມີຄວາມສຸກອີກແບບໜຶ່ງໄດ໋ ແມ່ນ ຂະນ້ອຍ. ມັນກໍຈິດໃຈບໍ່ກະວົນກະວາຍຫຍັງ. ແມ່ນ. ມັນກໍຖືວ່າທຳມະດາ. ທຳມະດາທົ່ວໄປ. ກຳລັງຂຶ້ນເນາະ. ອໍ ທາງຂຶ້ນອັນນີ້ກະ ຢາຍອີ່ແມ່ເອີຍ ນີ້ ອັນນີ້ກໍເປັນຮ້ານຄົກຮ້ານຄ້າທີ່ຢູ່ນີ້ເນາະ ກໍຊິມີຮ້ານຄ້າຢູ່. ມີຮ້ານຂາຍເຄື່ອງ ຮ້ານຂາຍເຄື່ອງແດ່ ຢູ່ກ່ອນຈະເຂົ້າ. ໂມຈິ ໂມຈິ ມາຢູ່ຫຍັງນີ້? ມານຳໃຜ? ເບາະ